ܫܡܝ ܝܠܗ ܥܐܕܐ ܕܡܩܪܝܢܘܟܘܢ ܟܬܒܐ ܕفيزياء ܕܣܕܪܐ ܕ10. ܐܕܝܘܡ ܫܩܠܚ ܕܪܫܐ ܕܐܫܬܐ. ܓܘ ܕܪܫܐ ܕܐܫܬܐ ܫܩܠܚ ܚܕ ܛܘܦܣܐ ܘܚܕܟܡܐ ܡܨܝܬ̈ܐ ܒܘܬ ܫܘܓܠܐ. ܗܠܒܬ ܕܪܫܐ ܕܙܝܠ ܗܘܐ ܠܗ ܡܨܘܬܐ ܠܝ ܒܘܬ ܫܘܓܠܐ ܘܚܝܡܘܬܐ، ܚܝܢܘܬܐ، ܝܥܢܝ ܐܣܘܪܐ ܒܝܠ ܫܘܓܠܐ ܘܚܝܡܘܬܐ. ܐܝܬܢܝ ܚܕ ܛܘܦܣܐ ܒܘܬ ܫܘܓܠܐ، ܕܐܟܝ ܡܨܚ ܦܠܛܚ ܫܘܓܠܐ، ܘܫܪܚ ܥܡܨܬܐ ܕܐܟܝ ܡܨܚ ܦܠܛܚ ܫܘܓܠܐ. ܓܘ ܕܐܘܐ ܛܘܦܣܐ 4ܕ، ܗܘ ܕܝܠܗ ܦܬܐ ܕ99. ܛܘܦܣܐ 4ܕ، ܗܠܒܬ ܦܬܐ ܕ99. ܛܘܦܣܐ ܒܐܡܪܐ ܝܠܗ: ܚܕ ܐܣܛܘܢܐ ܕܡܛܘܪܐ، ܫܛܝܚܘܬܐ ܕܟܢܐ ܕܝܗ، ܝܥܢܝ قاعدة ܕܝܗ، ܫܛܝܚܘܬܐ ܕܝܗ ܝܠܗ 0.01 متر مربع. ܫܛܝܚܘܬܐ A، ܫܛܝܚܘܬܐ ܕܐܘܐ ܡܛܘܪܐ، ܝܥܢܝ ܐܣܛܘܢܐ ܕܡܛܘܪܐ، ܝܠܗ 0.01 متر مربع. ܒܐܡܪܐ ܝܠܗ ܡܐ ܝܠܗ ܫܘܓܠܐ ممكن ܕܩܐܡ ܒܝܗ ܗܘܦܐ ܓܘܝܐ ܕܐܣܛܘܢܐ، ܐܢ ܗܘܐ ܠܢ ܚܕ ܗܘܦܐ ܓܘܝܐ ܕܐܣܛܘܢܐ، ܬܢܝ ܗܘܐ ܐܣܛܘܢܐ ܕܡܛܘܪܐ ܩܐ ܛܘܦܣܐ، ܐܣܛܘܢܐ ܕܡܛܘܪܐ، ܐܢ ܗܘܐ ܓܘ ܕܝܗ ܗܘܦܐ، ܒܐܡܪܐ ܝܠܗ ܗܘ ܫܘܓܠܐ ܕܥܒܕ ܠܗ ܐܘܐ ܗܘܦܐ ܥܠ ܕܐܝܐ ܐܣܛܘܢܐ ܕܡܛܘܪܐ، ܟܡܐ ܝܠܗ ܐܢ ܥܒܕ ܚܠܘܨܝܐ ܐܠ ܕܡܟܘܫܐ، ܗܘ ܚܠܘܨܝܐ ܕܝܠܗ ܒܝܕ ܐܠ ܕܡܟܘܫܐ ܝܠܗ 7.5 ܒܬ 25 pascal. ܩܐ ܡܓܘܓܐ ܐܘܐ ܡܟܘܫܐ ܓܘ ܕܐܣܛܘܢܐ 0.040 ܡܬܪ̈ܐ. ܝܥܢܝ P، ܚܠܘܨܝܐ ܕܝܠܗ ܒܝܕ ܐܠ ܕܡܟܘܫܐ ܓܘ ܕܐܘܐ ܐܣܛܘܢܐ، ܝܠܗ 7.5 ܒܬ 25 pascal. ܘܙܝܥܐ ܝܠܗ ܐܘܐ ܡܟܘܫܐ، ܝܥܢܝ ܐܘܐ ܡܟܘܫܐ ܓܘ ܕܐܣܛܘܢܐ ܙܝܥܐ ܝܠܗ 0.04 ܡܬܪ̈ܐ. ܗܠܒܬ ܐܝܬܢܝ ܐܣܛܘܢܐ ܓܘ ܕܝܗ ܗܘܦܐ، ܐܝܬܢܝ ܡܟܘܫܐ، ܗܘ ܡܟܘܫܐ ܙܝܥܐ. ܐܝܟ ܡܨܚ ܐܡܪܚ ܣܪܝܢܓܐ ܕܚܡܛܐ ܐܘ ܚܡܛܐ ܐܘ ܣܪܝܢܓܐ ܐܘ ܦܬܚܐ ܘܥܟܡܐ، ܐܢ ܐܣܚ ܘܨܠܐ، ܐܘ ܐܝܟ ܩܢܝܐ، ܩܠܡܐ مثلا، ܐܘ حبر ܕܝܠܗ ܓܘ ܕܩܠܡܐ، ܐܝܡܢ ܕܫܝ ܠܗ ܐܝ ܩܢܝܐ، ܐܝܬ ܚܕܟܡܐ ܩܢܝܐ ܦܝܫܝ ܕܝܫ̈ܐ، ܐܟܐ ܦܝܫܐ ܝܠܗ ܚܕ ܚܠܘܨܝܐ ܐܠ ܕܐܘܐ حبر ܓܘ ܕܩܢܝܐ، ܘܓܘܓܐ ܝܠܗ ܐܘܐ حبر ܓܘ ܕܩܢܝܐ، ܡܛܝܐ ܝܠܗ ܪܫ ܩܢܝܐ ܕܡܨܚ ܟܬܒܚ ܐܘܐ، ܐܝܟ ܕܐܘܐ ܛܘܦܣܐ ܝܠܗ، ܐܝܟ ܕܐܘܐ ܛܘܦܣܐ ܡܨܚ ܚܫܒܚ، ܐܝܟ ܕܐܘܐ ܛܘܦܣܐ. ܛܘܦܣܐ ܕܩܢܝܐ ܐܘ ܛܘܦܣܐ ܕܡܚܛܐ ܐܘ ܣܪܝܢܓܐ. ܚܙܝܐ ܝܘܚ ܐܝܐ ܚܕ ܛܘܦܣܐ ܝܠܗ ܐܠ ܕܐܝܐ عملية ܡܚܕܝܐ. ܒܚܙܝܐ ܝܘܚ ܐܝܐ ܐܘܐ ܐܣܛܘܢܐ ܝܠܗ، ܐܘܐ ܩܢܝܐ، ܐܘܐ ܡܟܘܫܐ. ܐܝܡܢ ܕܝܫ ܠܗ ܒܝܕ ܝܠܗ ܚܕ ܚܠܘܨܝܐ ܐܠ ܕܐܘܐ حبر، ܫܘܦܐ ܕܗܘܦܐ ܐܝܬܢܝ ܬܡܐ حبر، ܚܠܨ ܠܗ، ܡܓܘܓ ܠܗ، ܐܝܡܢ ܕܝܠܗ ܡܓܘܓ ܠܗ ܗܕܟܐ، ܡܨܚ ܐܡܪܚ ܗܕܟܐ ܪܚܩܘܬܐ. ܐܦ ܬܡܐ ܗܕܟ ܝܠܗ. ܡܚܕܝܐ عملية ܐܣܛܘܢܐ، ܐܝܬܢܝ ܐܘܐ ܡܟܘܫܐ ܝܠܗ، ܕܐܡܪܚ ܒܥܪܒܝ ܐܡܪܝ ܠܗ مكبس، ܐܝܡܢ ܕܝܠܗ ܚܠܨ ܠܗ ܐܘ ܡܟܘܫܐ، ܐܝܬܢ ܗܘܦܐ ܓܘ ܕܝܗ. ܐܘܐ ܗܘܦܐ ܡܢ ܚܠܨܬܐ، ܡܢ ܕܗܘ ܚܠܘܨܝܐ ܕܝܠܗ ܒܝܕܐ، ܓܘܓܐ ܝܠܗ ܓܘ ܕܐܘܐ ܐܣܛܘܢܐ. ܒܐܡܪܐ ܝܠܗ ܗܘ ܫܘܓܠܐ ܕܝܠܗ ܦܝܫܐ ܥܒܝܕܐ ܟܡܐ ܝܠܗ. ܗܘ ܫܘܓܠܐ ܕܝܠܗ ܦܝܫܐ ܥܒܝܕܐ ܟܡܐ ܝܠܗ. ܗܘܦܐ، ܫܘܓܠܐ ܕܝܠܗ ܒܝܕ ܠܗ ܗܘܦܐ ܐܠ ܕܡܟܘܫܐ، ܩܕ ܡܓܘܓܐ ܡܟܘܫܐ ܟܡܐ ܝܠܗ. ܐܟܐ ܡܘܕܝ ܝܠܗ ܒܪܝܐ؟ ܗܘܦܐ ܓܘ ܕܐܘܐ ܐܣܛܘܢܐ ܒܝܕ ܠܗ ܚܕ ܚܠܘܨܝܐ ܐܠ ܕܡܟܘܫܐ، ܗܘ ܡܟܘܫܐ ܡܓܘܓ ܠܗ. ܡܓܘܓ ܠܗ ܕܝ ܡܙܝܓܢܘܬܐ. ܐܘܐ ܚܠܘܨܝܐ P، ܒܝܕ ܠܗ ܚܠܘܨܝܐ ܕܗܘ ܡܟܘܫܐ ܡܓܘܓ ܠܗ ܕܝ ܡܙܝܓܢܘܬܐ. ܐܘܐ ܫܘܓܠܐ ܕܝܠܗ ܐܬܝܐ ܡܢ ܕܐܘܐ ܚܠܘܨܝܐ ܟܡܐ ܝܠܗ. ܗܠܒܬ ܫܪܚ ܒܕܗܘ ܩܢܘܢܐ ܕܝܢܐ ܕܐܟܝ ܟܬܝܒ ܠܗ ܓܘ ܕܪܫܐ ܕܙܝܠ ܗܘܐ ܠܗ، ܕܐܡܪܚ W ܫܘܓܠܐ ܥܒܝܕܐ ܒܐܘܪܚܐ ܕܗܘܦܐ ܐܠ ܕܡܟܘܫܐ ܫܘܐ ܚܠܘܨܝܐ ܕܗܘܦܐ ܐܠ ܕܡܟܘܫܐ ܥܘܦܦܐ ܕdelta V ܐܘ ܥܓܪܐ. ܗܠܒܬ ܐܟܐ ܠܝܬ ܠܢ ܥܓܪܐ، ܐܠܐ ܡܨܝܢ ܦܠܛܝܢ ܥܓܪܐ ܒܐܘܪܚܐ ܕܫܛܝܚܘܬܐ ܘܡܙܝܓܢܘܬܐ. ܡܨܝܢ ܕܐܡܪܝܢ ܥܓܪܐ ܐܘ ܫܘܚܠܦܐ ܕܝܠܗ ܗܘܝܐ ܓܘ ܥܓܪܐ ܕܗܘܦܐ ܝܠܗ ܫܛܝܚܘܬܐ ܕܐܣܛܘܢܐ ܘܗܘܦܦܐ ܕܡܙܝܓܢܘܬܐ. ܡܙܝܓܢܘܬܐ ܕܝܠܗ ܓܘܓܐ ܠܗ ܐܘܐ ܡܟܘܫܐ. ܕܝܠܗ ܙܝܥܐ ܠܗ ܐܘܐ ܡܟܘܫܐ ܐܝܡܢ ܕܝܠܗ ܐܬܝܐ ܗܘܦܐ، ܚܠܨܐ ܐܠܗ ܕܝܗ ܡܓܘܓܐ ܠܗ، ܓܘܓܐ ܝܠܗ ܚܠܨܐ ܐܠܗ ܕܝܗ ܗܘܦܐ ܡܢ ܓܘܝܐ ܩܐ ܒܪܝܐ ܡܓܘܓܐ ܠܗ ܐܘ ܡܟܘܫܐ ܓܪܫ ܠܗ، ܟܡܐ ܝܠܗ ܐܘ ܫܘܓܠ ܐܝܐ ܡܙܝܓܢܘܬܐ. ܕܐܬܚ ܕܠܬܐ VA، ܐܝܬܢ ܫܛܝܚܘܬܐ ܝܠܗ 0.01، ܗܘܦܦܐ ܕܡܙܝܓܢܘܬܐ ܝܠܗ 0.04. ܗܠܒܬ ܐܝܐ ܡܬܪܐ ܡܪܒܥ، ܐܝܐ ܡܬܪܐ ܦܠܛܐ ܠܝ ܡܬܪܐ ܡܩܦܣܐ. ܥܓܪܐ ܦܠܛ ܡܬܪܐ ܡܩܦܣܐ. ܕܐܬܚ ܬܘܬܚ ܗܘܦܦܐ ܦܠܛܐ ܝܠܗ 4 ܒ10 ܣܓܠܘܙܐ 4 ܡܬܪܐ ܡܩܦܣܐ. ܗܠܒܬ ܦܠܛܐ 4 ܒ10 ܣܓܠܘܙܐ 4 ܡܬܪܐ ܡܩܦܣܐ. ܐܝܐ ܕܠܬܐ V. ܒܬܪ ܕܐܢ ܦܠܛ ܠܗ ܕܠܬܐ V، ܕܪܢ ܠܗܘ ܩܢܘܢܐ ܕܐܡܪܢ ܫܘܓܠܐ ܥܒܝܕܐ ܐܠ ܕܡܟܘܫܐ، ܕܥܒܕ ܗܘܦܐ ܐܠ ܕܡܟܘܫܐ، ܝܠܗ P ܚܠܘܨܐ ܕܥܒܕ ܗܘܦܐ ܕܡܟܘܫܐ، ܐܘ ܕܝܠܗ ܟܘܝܠܐ ܕܝ 7.5 ܒ10 ܐܣ 5 ܦܣܟܠ، ܗܘܦܦܐ ܕܕܠܬܐ V ܐܢ ܦܠܛܐ ܠܢ 4 ܒ10 ܣܓܠܘܙܐ 4 ܡܬܪܐ ܡܩܦܣܐ. ܡܢ ܐܕܝܐ ܡܨܢ ܦܠܛܚ ܫܘܓܠܐ. ܡܨܢ ܦܠܛܚ ܫܘܓܠܐ ܥܒܝܕܐ ܦܠܛ 3 ܒ10 ܐܣ 2 ܓܘܠ، ܐܘ 300 ܓܘܠ. ܡܨܚ ܐܡܪܚ W ܫܘܐ 300 ܓܘܠ. ܫܘܓܠܐ ܥܒܝܕܐ ܐܠ ܕܡܟܘܫܐ ܩܕ ܙܝܥ ܠܗ 0.04 ܡܬܪܐ، ܝܥܢܝ ܡܨܚ ܐܡܪܚ 0.04 ܡܬܪܐ، ܝܥܢܝ 4 ܣܢܬܝܡܬܪܐ ܝܠܗ. 4 ܣܢܬܝܡܬܪܐ ܝܠܗ 300 ܓܘܠ. ܐܘܐ ܚܕ ܛܘܦܣܐ ܝܠܗ ܐܠ ܕܐܟܝ ܡܨܚ ܦܠܛܚ ܫܘܓܠܐ. ܐܢ ܗܘܐ ܠܢ ܐܣܛܘܢܐ ܓܘ ܕܝܗ ܗܘܦܐ ܘܐܝܬ ܒܕܝܗ ܡܟܘܫܐ، ܐܘ ܡܟܘܫܐ ܙܝܥ، ܐܘ ܡܟܘܫܐ ܙܝܥ، ܐܣܩ ܘܨܠܐ. ܐܣܩ ܘܨܠܐ، ܗܘܦܐ ܒܝܕܥܐ ܝܠܗ ܚܕ ܚܠܘܨܐ ܐܠ ܕܗܘ ܡܟܘܫܐ ܡܣܘܩ ܠܗ، ܓܘܓܐ ܝܠܗ، ܐܘ ܡܟܘܫܐ ܓܘܓܐ ܝܠܗ 4 ܣܢܬܝܡܬܪܐ ܐܘ 0.04 ܡܬܪܐ. ܒܐܡܪܐ ܝܠܗ ܟܡܐ ܝܠܗ ܐܘ ܫܘܓܠܐ ܥܒܝܕܐ ܐܠ ܕܡܟܘܫܐ ܩܕ ܡܓܘܓܝ ܗܕܟܐ ܣܢܬܝܡܬܪܐ ܐܘ ܗܕܟܐ ܡܬܪܐ. ܕܐܬܚ ܓܘ ܫܘܪܪܐ 4ܕ، ܗܠܒܬ ܐܝܬܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܐܘ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܓܘ ܫܘܪܪܐ 4ܕ. ܫܘܪܪܐ 4ܕ. ܗܠܒܬ ܫܘܪܪܐ 4ܕ ܝܠܗ ܦܐܬܐ ܕ100. ܫܘܪܪܐ 4ܕ، ܐܦ ܬܡܐ ܡܨܚ ܫܪܚ ܚܕ ܫܘܐܠܐ ܒܘܬ ܕܐܝܐ، ܒܘܬ ܫܘܓܠܐ، ܕܐܟܝ ܡܨܝܢ ܦܠܛܝܢ ܫܘܓܠܐ، ܕܐܟܝ ܓܘ ܡܐ ܡܛܒܩܝܢ ܩܢܘܢ ܕܫܘܓܠܐ، ܩܕ ܫܪܝܢ ܐܘ ܦܠܛܝܢ ܫܘܓܠܐ. ܩܐ ܛܘܦܣܐ ܐܝܬܢܝ ܚܕ ܡܢ ܕܐܢܝ ܫܘܐܠ̈ܐ ܡܨܚ ܫܪܝܢ ܠܗ، ܩܐ ܛܘܦܣܐ ܐܝܬܢܝ ܫܘܐܠܐ ܕܬܪܝ. ܫܘܐܠܐ ܕܬܪܝ، ܒܐܡܪܐ ܝܠܗ ܐܢ ܗܘܐ ܠܢ ܚܕ ܐܣܛܘܢܐ ܘܡܘܩܪܒܐ ܒܡܟܘܫܐ. ܡܟܘܫܐ ܡܚܕܝܐ، ܐܣܛܘܢܐ ܡܘܩܪܒܐ ܒܡܟܘܫܐ، ܐܝܬ ܓܘ ܕܝܗ ܡܟܘܫܐ. ܒܐܡܪܐ ܝܠܗ، ܩܡܝܘܬܐ ܡܢ ܗܘܦܐ ܦܝܫܬܐ ܡܘܥܒܪܬܐ ܓܘ ܕܐܘܐ ܐܣܛܘܢܐ. ܦܝܫܬܐ ܕܪܝܬܐ ܡܘܥܒܪܬܐ ܩܡܝܘܬܐ ܡܢ ܗܘܦܐ ܓܘ ܕܐܘܐ ܐܣܛܘܢܐ. ܐܘܐ ܚܠܘܨܐ ܕܐܘܐ ܗܘܦܐ ܕܝܠܗ ܡܘܠܐ ܓܘ ܕܐܘܐ ܐܣܛܘܢܐ، ܗܠܒܬ ܬܡܐ ܚܠܘܨܐ ܣܬܝܬܐ ܝܠܗ 509.5 ܦܣܟܠ. ܡܢ ܥܒܪܬܐ ܕܐܘܐ ܗܘܦܐ ܦܝܫ ܠܗ ܙܥܝܦܐ ܡܟܘܫܐ ܠܓܘܝܐ. ܓܘܝܐ ܢܚܝܬ ܠܗ ܥܓܪܐ ܕܐܘܐ ܗܘܦܐ ܡܢ ܙܥܦܬܐ ܕܡܟܘܫܐ ܩܐ ܓܘܝܐ 5.317 ܒ10 ܐܣ ܓܠܘܙܐ 4 ܡܬܪܐ ܡܩܦܣܐ ܠ 2.523 ܒ10 ܓܠܘܙܐ 4 ܡܬܪܐ ܡܩܦܣܐ. ܒܐܡܪܐ ܝܠܗ ܟܡܐ ܝܠܗ ܫܘܓܠܐ ܥܒܝܕܐ. ܫܘܓܠܐ ܥܒܝܕܐ ܟܡܐ ܝܠܗ. ܐܦ ܬܡܐ ܬܢܝ ܫܘܐܠ ܬܠܬܐ. ܫܘܐܠ ܬܠܬܐ. ܬܢܝ، ܚܠܘܨܝܐ ܥܒܝܕܐ ܐܠ ܐܘ ܫܘܐܠܐ ܕܬܪܝ، ܒܚܠܬܐ. ܠܐ ܫܘܐܠܐ ܕܬܠܬܐ. ܫܘܐܠܐ ܕܬܪܝ. ܚܠܘܨܝܐ ܥܒܝܕܐ، ܚܠܘܨܝܐ ܥܒܝܕܐ ܝܠܗ 599.5 ܦܣܟܠ. 599.5 ܦܣܟܠ. ܦܝܫ ܠܗ ܥܒܝܕܐ ܐܘܐ ܫܘܓܠܐ، ܦܝܫ ܠܗ ܚܠܝܨܐ، ܐܘܐ ܝܠܗ ܫܘܓܠܐ ܕܚܠܨܬܐ. ܝܥܢܝ، ܡܐ ܒܝܘܢ ܐܘ ܫܘܓܠܐ ܡܢ ܒܬܪ ܐܬܝܐ ܝܠܗ ܚܠܨ ܠܗ ܐܘ ܡܟܘܫܐ، ܙܥܦܠ ܠܗ ܐܘ ܗܘܦܐ ܕܝܠܗ ܓܘܝܐ ܕܐܘܐ ܐܣܛܘܢܐ ܠܓܘܝܐ. ܐܟܐ ܡܢ ܕܐܘܐ ܫܘܓܠܐ، ܝܥܢܝ ܥܓܪܐ ܡܫܚܠܘܦܐ ܝܠܗ. ܥܓܪܐ ܫܪܘܝܐ ܝܗܘܐ، ܕܐܡܪܚ VI. ܥܓܪܐ ܫܪܘܝܐ ܝܗܘܐ 5.317 ܒܬ 10 ܣܓܪܘܙܐ 4. 5.317 ܒܬ 10 ܣܓܪܘܙܐ 4 ܡܬܪܐ ܡܩܦܣܐ. ܥܓܪܐ ܫܘܠܡܝܐ، ܒܬܪ ܕܝܠܗ ܚܠܨ ܠܗ ܐܘܐ ܡܟܘܫܐ، ܚܠܨ ܠܗ ܐܘ ܗܘܦܐ ܓܘ ܕܡܟܘܫܐ. ܥܓܪܐ ܫܘܠܡܝܐ ܦܝܫܐ ܝܠܗ 2.523. 523 ܒܬ 10 ܣܓܪܘܙܐ 4 ܡܬܪܐ ܡܩܦܣܐ. ܫܘܐܠܐ ܒܐܡܪܐ ܝܠܗ ܫܘܓܠܐ ܥܒܝܕܐ ܟܡܐ ܝܠܗ؟ ܐܘܐ ܝܠܗ ܓܢܝܙܐ. ܗܠܒܬ ܚܕ ܪܫܐ ܡܦܠܚܝܢ ܐܘܐ ܩܢܘܢܐ، ܕܐܡܪܝܢ ܫܘܓܠܐ ܥܒܝܕܐ ܫܘܐ ܚܠܘܨܝܐ ܐܘ ܦܦܬ ܫܘܚܠܦܐ ܓܘ ܥܓܪܐ. ܡܢ ܕܝ ܫܘܐ ܚܠܘܨܝܐ ܝܠܗ 509.5 ܦܣܟܠ ܐܘ ܦܦ ܫܘܚܠܦܐ ܓܘ ܥܓܪܐ. ܫܘܚܠܦܐ ܓܘ ܥܓܪܐ، ܩܡ ܦܠܛܚ ܫܘܚܠܦܐ ܓܘ ܥܓܪܐ ܕܐܡܪܚ ܥܓܪܐ ܫܘܠܡܝܐ ܒܨܪ ܥܓܪܐ ܫܪܘܝܐ. ܗܠܒܬ ܝܢ ܫܘܚܠܦܐ ܓܘ ܥܓܪܐ ܡܦܠܛܚ ܒܐܘܪܚܐ ܕܫܛܝܚܘܬܐ ܐܘ ܦܦܬ ܕܡܙܝܓܢܘܬܐ، ܐܘ ܐܢ ܗܘܐ ܠܢ ܥܓܪܐ ܫܘܠܡܝܐ ܫܪܘܝܐ ܕܐܡܪܚ ܥܓܪܐ ܫܘܠܡܝܐ، ܡܒܨܪܚ ܡܢܗ ܥܓܪܐ ܫܪܘܝܐ. ܥܓܪܐ ܫܘܠܡܝܐ 2.523 ܒܬ 10 ܣܓܪܘܙܐ 4، ܡܒܨܪܚ ܡܢܗ 5.317 ܒܬ 10 ܣܓܪܘܙܐ 4. ܡܢ ܕܝܗ ܡܨܚ ܡܦܠܛܚ ܫܘܓܠܐ. ܡܢ ܕܝܗ ܡܨܚ ܡܦܠܛܚ ܫܘܓܠܐ. ܫܘܓܠܐ ܥܒܝܕܐ ܦܠܛ ܩܘܪܒܐ ܕܓܪܘܙܐ 167.5 ܓܘܠ. ܐܘܐ ܫܘܓܠܐ ܥܒܝܕܐ. ܒܚܙܝܐ ܝܘܚ ܦܠܛܐ ܝܠܗ ܓܪܘܙܐ، ܡܥܢܝܐ ܡܘܕܝ ܝܠܗ ܒܪܝܐ؟ ܡܥܢܝܐ ܩܕ ܗܘܦܐ ܓܘ ܕܐܘܐ ܐܣܛܘܢܐ ܝܠܗ ܒܨܪܐ. ܗܘܦܐ ܓܘ ܕܐܘܐ ܐܣܛܘܢܐ ܝܠܗ ܒܨܪܐ، ܠܐ ܝܠܗ ܙܝܕܐ. ܠܐ ܝܠܗ ܙܝܕܐ، ܝܥܢܝ ܐܟܐ ܡܥܢܝܐ ܩܕ ܠܐ ܝܠܗ ܗܘܦܐ ܒܥܒܕܐ ܫܘܓܠܐ ܐܠ ܕܡܟܘܫܐ، ܐܠܐ ܡܟܘܫܐ ܝܠܗ ܒܥܒܕܐ ܫܘܓܠܐ ܐܠ ܕܗܘܦܐ، ܚܠܨ ܠܗ ܗܘܦܐ ܩܐ ܓܘܝܐ. ܓܘ ܛܘܦܣܐ، ܗܘܦܐ ܒܥܒܕܐ ܫܘܓܠܐ ܕܡܟܘܫܐ، ܙܝܦܠ ܗܘܐ ܠܗ ܡܟܘܫܐ ܩܐ ܒܪܝܐ. ܐܟܐ ܠܐ، ܐܟܐ ܗܦܟܐܝܬ ܡܟܘܫܐ ܕܥܒܕ ܫܘܓܠܐ ܐܠ ܕܗܘܦܐ، ܚܠܨ ܗܘܦܐ ܩܐ ܓܘܝܐ. ܩܐ ܒܘܬ ܗܕܟܐ ܓܘ ܕܐܘܐ ܐܣܛܘܢܐ، ܗܘܦܐ ܓܘ ܕܐܘܐ ܐܣܛܘܢܐ ܒܨܪܐ ܝܠܗ ܥܓܪܐ ܕܝܗ، ܒܨܪܐ ܝܠܗ ܥܓܪܐ ܕܝܗ. ܐܟܐ ܡܨܢ ܪܫܡܝܢ ܩܐ ܛܘܦܣܐ، ܐܘܐ ܐܝܬܢܝ ܩܐ ܛܘܦܣܐ ܐܘܐ ܐܣܛܘܢܐ، ܐܣܛܘܢܐ ܐܘܐ ܡܟܘܫܐ، ܐܘܐ ܡܟܘܫܐ ܐܝܬܢ ܐܘܐ ܗܘܦܐ، ܗܘܦܐ، ܐܘܐ ܡܟܘܫܐ ܙܝܦܠ ܠܗ ܗܘܦܐ ܩܐ ܓܘܝܐ. ܚܠܨܐ ܝܠܗ ܗܘܦܐ. ܐܝܡܢ ܕܝܠܗ ܙܝܦܠ ܩܐ ܓܘܝܐ، ܘܠܐ ܝܠܗ ܩܐ ܓܘܝܐ، ܚܠܨܐ ܝܠܗ، ܥܓܪܐ ܕܝܗ ܒܨܪܐ ܝܠܗ. ܐܘܐ ܚܕ ܫܘܐܠܐ ܐܚܪܢܐ ܒܘܬ ܕܐܟܝ ܡܨܚ ܡܦܠܛܚ ܫܘܓܠܐ، ܕܐܟܝ ܡܨܚ ܡܦܠܛܚ ܫܘܓܠܐ. ܕܐܬܚ ܚܪܝܘܬܐ، ܨܘܬܢ ܒܘܬ ܥܡܠܝܬܐ ܕܝܢܡܝܟܐ ܚܡܘܬܢܝܬܐ. ܐܬܝ ܚܕ ܡܢ ܕܐܢܐ ܢܝܫܐ ܕܐܘܐ ܣܗܡܐ ܕܐܡܝܪ ܗܘܐ ܠܝ ܝܠܗ ܥܡܠܝܬܐ ܕܝܢܡܝܟܐ ܚܡܘܬܢܝܬܐ. ܡܘܕܝ ܝܠܗ ܥܡܠܝܬܐ ܕܝܢܡܝܟܐ ܚܡܘܬܢܝܬܐ؟ ܗܠܒܬ ܡܢ ܐܚܪܝܐ ܡܢ ܕܐܘܐ ܦܣܘܩܐ ܝܠܗ ܥܡܠܝܬܐ ܕܝܢܡܝܟܐ ܚܡܝܡܘܬܢܝܬܐ. ܡܠܘܐܐ ܐܚܪܝܐ ܕܝܗ ܝܠܗ ܥܡܠܝܬܐ ܕܝܢܡܝܟܐ ܚܡܝܡܘܬܢܝܬܐ. ܗܠܒܬ ܓܘ ܕܪܫܐ ܙܝܠ ܗܘܐ ܠܗ، ܡܨܘܬ ܗܘܐ ܠܗ ܒܘܬ، ܐܡܝܪܗ ܡܨܚ ܡܢ ܫܘܓܠܐ ܕܥܒܕܚ ܚܡܝܡܘܬܐ، ܡܨܚ ܡܢ ܚܡܝܡܘܬܐ ܥܒܕܚ ܫܘܓܠܐ. ܐܝܡܢ ܕܫܘܓܠܐ ܦܝܫܐ ܚܡܝܡܘܬܐ، ܐܘ ܚܡܝܡܘܬܐ ܦܝܫܐ ܫܘܓܠܐ، ܐܟܐ ܗܘܐ ܫܘܚܠܦܐ ܓܘ ܚܕܟܡܐ ܡܢܕܝܢ̈ܐ. ܝܥܢܝ، ܐܝܬ ܓܗܬܐ ܗܘܐ ܠܢ ܫܘܓܠܐ، ܐܝܬ ܓܗܬܐ ܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ، ܐܝܬ ܓܗܬܐ ܗܘܐ ܠܢ ܫܘܚܠܦܐ ܓܘ ܬܘܩܦܐ. ܓܘܝܐ، ܠܐ ܗܘܐ ܠܗ ܫܘܓܠܐ ܒܓܘ ܕܪܐ ܕܚܝܡܘܬܐ، ܕܓܗܬܐ ܠܐ ܦܝܫ ܥܒܝܕܐ ܫܘܓܠܐ ܘܗܕܟܐ. ܐܢܐ ܐܡܪܝ ܠܗ ܥܡܠܝܬ̈ܐ. ܟܠ ܡܢܕܝ ܕܒܪܐ ܓܘ ܕܚܕ ܛܟܣܐ، ܓܘ ܕܝܗ ܡܫܚܠܦ ܚܕ ܡܢܕܝ، ܐܢ ܗܘܐ ܠܢ ܫܘܓܠܐ ܐܘ ܗܘܐ ܠܢ ܚܝܡܘܬܐ ܐܘ ܗܘܐ ܠܢ ܬܘܩܦܐ ܓܘܝܐ ܐܘ ܫܘܓܠܐ ܒܓܘ ܕܪܐ ܕܚܝܡܘܬܐ، ܐܡܘܕܝ ܐܡܪܝ ܠܗ ܥܡܠܝܬ̈ܐ ܕܕܝܢܡܝܟܐ ܚܝܡܘܬܢܝܬܐ. ܐܝܐ ܝܠܗ ܥܡܠܝܬ̈ܐ ܕܕܝܢܡܝܟܐ ܚܝܡܘܬܢܝܬܐ. ܚܕ ܡܢ ܕܐܢܝ ܥܡܠܝܬ̈ܐ ܕܕܝܢܡܝܟܐ ܚܝܡܘܬܢܝܬܐ ܐܡܪܝ ܠܗ ܥܡܠܝܬܐ ܩܕܡܝܬܐ، ܐܡܪܝ ܠܗ ܥܡܠܝܬܐ ܓܒ ܥܓܪܐ ܣܬܝܬܐ. ܥܡܠܝܬܐ ܩܕܡܝܬܐ ܐܡܪܝ ܠܗ ܥܡܠܝܬܐ ܓܒ ܥܓܪܐ ܣܬܝܬܐ. ܥܡܠܝܬܐ ܓܒ ܥܓܪܐ ܣܬܝܬܐ ܝܠܗ ܗܪ ܡܢ ܫܡܐ ܕܝܗ ܡܨܚ ܕܝܕܥܚ ܓܒ ܥܓܪܐ ܣܬܝܬܐ. ܥܡܠܝܬܐ ܓܒ ܥܓܪܐ ܣܬܝܬܐ ܝܠܗ ܥܡܠܝܬܐ ܝܠܗ ܬܡܡܐ ܓܒ ܥܓܪܐ ܣܬܝܬܐ. ܠܐ ܬܡܡܐ ܓܘ ܟܠ ܚܠܦܬܐ ܫܘܓܠܐ ܥܡ ܛܟܣܐ. ܥܡܠܝܬܐ، ܡܘܕܝ ܥܡܠܝܬܐ ܓܒ ܥܓܪܐ ܣܬܝܬܐ؟ ܬܡܡܐ ܓܒ ܥܓܪܐ ܣܬܝܬܐ ܘܠܝܬ ܓܘܗ، ܠܝܬܢ ܓܘܗ ܫܘܓܠܐ. ܠܝܬ ܓܘܗ ܥܒܕܬܐ ܕܫܘܓܠܐ ܥܡ ܛܟܣܐ. ܠܝܬܢ ܓܘܗ ܚܠܦܬܐ ܕܫܘܓܠܐ ܐܘ ܠܝܬ ܓܘܗ ܥܒܕܬܐ ܕܫܘܓܠܐ ܥܡ ܛܟܣܐ. ܐܝܐ ܐܡܪܝ ܠܗ ܥܡܠܝܬܐ ܓܒ ܥܓܪܐ ܣܬܝܬܐ. ܛܘܦܣܐ ܝܠܗ ܕܥܡܠܝܬܐ ܓܒ ܥܓܪܐ ܣܬܝܬܐ، ܕܪܕܝܬܐ، ܪܕܝܬܐ ܒܩܝܛܐ ܩܐ ܛܘܦܣܐ ܐܢ ܗܘܝ ܡܘܟܠܬܐ ܒܪܝܐ ܘܬܘܝܐ ܕܒܝܪܬܐ، ܐܝ ܪܕܝܬܐ، ܐܦ ܓܡܐ ܕܝܬܐ ܐܡܪܚ ܬܝ ܡܘܪܡܝ، ܐܦܢ ܫܩܠܐ ܚܝܡܘܬܐ ܡܢ ܫܡܫܐ، ܚܝܡܘܬܐ ܡܢ ܫܡܫܐ، ܐܦܢ ܚܡܐ ܪܕܝܬܐ ܪܒܐ، ܐܠܐ ܒܬ ܚܙܚ ܥܓܪܐ ܕܝܗ ܗܪ ܐܘ ܬܘܝܐ، ܝܥܢܝ ܠܐ ܙܝܕ ܥܓܪܐ ܕܝܗ. ܠܐ ܙܝܕ ܥܓܪܐ ܕܝܗ. ܩܡ ܥܝܢܐ ܠܐ ܡܒܝܢ ܩܕ ܥܓܪܐ ܕܝܗ ܒܙܝܕܐ ܝܠܗ. ܠܐ ܙܝܕ ܥܓܪܐ ܕܝܗ. ܐܝܬܢܝ ܛܘܦܣܐ ܐܚܪܢܐ، ܐܝܬܢܝ calorimeter، ܐܘ ܕܩܡ ܦܫܩܢ ܗܘܐ ܠܗ ܓܘ ܕܪܫܐ ܙܝܠ ܗܘܐ ܠܗ ܠܐܟܐ calorimeter، ܐܘ ܕܚܕ ܬܘܩܢܐ ܝܠܗ ܦܝܫ ܡܘܦܠܚܐ ܩܐ ܡܦܠܛܬܐ ܕܪܘܚܐ ܚܝܡܘܬܢܝܐ ܥܛܫܢܝܐ. ܐܦ ܬܡܐ، ܐܘܐ calorimeter، ܐܝܡܢ ܕܝܠܗ ܚܝܡܐ ܓܘ ܕܐܘܐ calorimeter ܐܝܬܢ ܡܝܐ، ܐܝܬܢ ܐܘ ܗܘܠܐ ܕܒܬ ܦܠܛܚ ܪܘܚܐ ܕܝܗ. ܘܐܘܐ calorimeter ܦܨܝܠܐ ܝܠܗ ܡܢ ܒܪܝܐ ܡܢ ܚܝܡܘܬܐ. ܓܘܝܐ ܕܐܘܐ calorimeter ܒܚܙܝܐ ܝܘܚ ܗܘܝܐ ܝܠܗ ܚܝܡܘܬܐ ܙܝܕܐ ܝܠܗ ܚܝܡܘܬܐ ܪܒܐ، ܐܠܐ ܥܓܪܐ ܕܐܘܐ calorimeter ܦܝܫܐ ܝܠܗ ܣܬܝܬܐ. ܐܝܐ ܥܡܠܝܬܐ ܩܕܡܝܬܐ ܐܡܪܝ ܠܗ ܥܡܠܝܬܐ ܓܒ ܥܓܪܐ ܣܬܝܬܐ. ܥܡܠܝܬܐ ܓܒ ܥܓܪܐ ܣܬܝܬܐ. ܕܐܬܚ ܥܡܠܝܬܐ ܬܪܝܢܬܐ. ܥܡܠܝܬܐ ܬܪܝܢܬܐ ܡܢ ܕܐܢܝ ܥܡܠܝܬ̈ܐ ܐܡܪܝ ܠܗ ܥܡܠܝܬܐ ܐܝܙܘܬܪܡܝܬܐ. ܕܐܬܚ ܥܡܠܝܬܐ ܬܪܝܢܬܐ ܐܡܪܝ ܠܗ ܥܡܠܝܬܐ ܐܝܙܘܬܪܡܝܬܐ. ܥܡܠܝܬܐ ܐܝܙܘܬܪܡܝܬܐ ܐܝܐ ܥܡܠܝܬܐ ܝܠܗ ܓܕܫܐ ܓܒ ܕܪܓܐ ܕܚܝܡܘܬܐ ܣܬܝܬܐ. ܘܬܘܩܦܐ ܛܟܣܐ ܗܘܐ ܣܬܝܬܐ. ܥܡܠܝܬܐ ܓܕܫܐ، ܐܡܪܚ ܓܕܫܐ ܓܒ ܕܪܓܐ ܕܚܡܝܡܘܬܐ ܣܬܝܬܐ، ܘܬܘܩܦܐ ܓܘܝܐ ܣܬܝܬܐ. ܝܥܢܝ ܟܠ ܡܢ ܕܪܓܐ ܕܚܡܝܡܘܬܐ ܬܘܩܦܐ ܓܘܝܐ ܣܬܝܬܐ ܗܘܐ ܐܟܐ. ܓܘ ܥܡܠܝܬܐ ܓܒ ܥܓܪܐ ܣܬܝܬܐ ܕܪܓܐ ܕܚܡܝܡܘܬܐ ܠܐ ܗܘܝܐ ܣܬܝܬܐ، ܡܫܚܠܦܐ ܕܪܓܐ ܕܚܡܝܡܘܬܐ، ܬܘܩܦܐ ܓܘܝܐ ܡܫܚܠܦ. ܝܥܢܝ ܐܟܐ ܥܓܪܐ ܗܘܐ ܣܬܝܬܐ ܒܣ. ܥܓܪܐ ܗܘܐ ܣܬܝܬܐ. ܓܘ ܕܐܝܐ ܥܡܠܝܬܐ ܥܓܪܐ ܣܬܝܬܐ ܗܘܐ. ܐܠܐ ܫܘܓܠܐ ܠܐ ܗܘܐ ܠܝ، ܟܠ ܡܢ ܬܘܩܦܐ ܓܘܝܐ ܘܕܪܓܐ ܕܚܡܝܡܘܬܐ ܐܟܐ ܡܫܚܠܦܝ. ܐܟܐ ܡܫܚܠܦܝ. ܝܥܢܝ ܐܝ ܪܕܝܬܐ ܩܐ ܛܘܦܣܐ ܙܝܕܐ ܝܠܗ ܕܪܓܐ ܕܚܡܝܡܘܬܐ ܕܝܗ. ܐܠܐ ܥܓܪܐ ܕܝܗ ܣܬܝܬܐ ܝܠܗ. ܥܡܠܝܬܐ ܐܝܙܘܬܪܡܝܬܐ ܠܐ، ܥܡܠܝܬܐ ܐܝܙܘܬܪܡܝܬܐ ܕܪܓܐ ܕܚܡܝܡܘܬܐ ܣܬܝܬܐ ܗܘܐ. ܐܦ ܬܘܩܦܐ ܓܘܝܐ ܣܬܝܬܐ ܗܘܐ. ܝܥܢܝ ܠܝܬ ܚܠܦܐ ܓܘ ܕܪܓܐ ܕܚܡܝܡܘܬܐ، ܠܝܬ delta T، ܠܝܬ delta U. ܠܝܬ ܚܠܦܐ ܓܘ ܕܪܓܐ ܕܚܝܡܘܬܐ. ܐܝܐ ܥܡܠܝܬܐ ܐܡܪܝ ܠܗ ܥܡܠܝܬܐ ܐܝܙܘܬܪܡܝܬܐ. ܛܘܦܣܐ ܝܠܗ ܕܥܡܠܝܬܐ ܐܝܙܘܬܪܡܝܬܐ، ܐܢ ܗܘܐ ܠܢ ܩܐ ܛܘܦܣܐ ܒܠܘܢܐ، ممكن ܕܐܝܐ ܒܠܘܢܐ ܬܘܝܐ، ܐܝܐ ܒܠܘܢܐ ܕܐܡܪܚ ممكن ܝܠܗ ܫܪܝܬܐ ܕܥܡܠܝܬܐ ܐܝܙܘܬܪܡܝܬܐ، ܒܣ ܟܡܐ ܩܘܪܒܝܬܐ ܝܠܗ ܐܝܐ، ܐܣܡܝ ܩܘܪܒܐܝܬ ܗܘܝܐ ܐܝܐ ܥܡܠܝܬܐ. ܐܝܡܢ ܦܐܫ ܓܪܝܫܐ ܚܕ ܬܘܩܦܐ ܡܢ ܛܟܣܐ ܒܐܣܟܡܐ ܕܫܘܓܠܐ، ܘܦܐܫ ܡܘܚܠܦܐ ܗܘ ܬܘܩܦܐ ܕܝܠܗ ܒܐܣܟܡܐ ܕܫܘܓܠܐ، ܦܐܫ ܡܘܚܠܦܐ ܒܚܕ ܬܘܩܦܐ ܫܦܚ ܐܠܗ ܕܝܗ ܡܢ ܒܪܝܐ ܐܝܟ ܚܝܡܘܬܐ، ܐܝܟ ܚܝܡܘܬܐ. ܐܝܐ ܐܡܪܝ ܠܗ ܥܡܠܝܬܐ ܐܝܙܘܬܪܡܝܬܐ ܡܐܟ ܒܠܘܢܐ. ܡܐܟ ܒܠܘܢܐ ܩܐ ܛܘܦܣܐ، ܡܐܟ ܒܠܘܢܐ، ܐܝܡܢ ܕܐܝܐ ܒܠܘܢܐ ܡܫܪܝܐ ܡܒܘܝܐ ܩܐ ܛܘܦܣܐ، ܐܝ ܡܫܪܝܐ ܡܒܘܝܐ ܒܝܗܒܐ ܠܗ ܫܘܓܠܐ ܩܐ ܓܘܝܐ، ܡܫܪܝܐ ܡܒܘܝܐ ܐܝܐ ܒܠܘܢܐ. ܘܒܬܪ ܚܕ ܡܬܚܐ ܒܐܬܝܐ ܝܠܗ ܚܝܡܘܬܐ ܡܢ ܒܪܝܐ ܓܘ ܕܐܝܐ ܒܠܘܢܐ، ܒܥܒܪܐ ܝܠܗ ܓܘ ܕܐܝܐ ܒܠܘܢܐ، ܝܥܢܝ ܦܝܫܐ ܝܠܗ ܚܠܦܬܐ ܕܫܘܓܠܐ ܘܚܝܡܘܬܐ. ܦܝܫܐ ܝܠܗ ܚܠܦܬܐ ܕܫܘܓܠܐ ܘܚܝܡܘܬܐ. ܓܘ ܕܐܝܐ ܥܡܠܝܬܐ ܕܪܓܐ ܕܚܝܡܘܬܐ ܣܬܬ ܗܘܝܐ، ܐܦ ܬܘܩܦܐ ܓܘܝܐ ܣܬܬ ܗܘܝܐ. ܐܟܐ ܐܝܬ ܠܢ ܚܝܡܘܬܐ، ܐܝܬ ܠܢ ܫܘܓܠܐ، ܟܠ ܡܢ ܚܝܡܘܬܐ ܘܫܘܓܠܐ ܐܝܬ ܠܢ، ܐܠܐ ܐܝ ܚܝܡܘܬܐ ܘܫܘܓܠܐ ܠܐ ܥܒܕܝ ܠܫܚܠܦܬܐ ܕܕܪܓܐ ܕܚܝܡܘܬܐ، ܐܦ ܬܘܩܦܐ ܓܘܝܐ ܣܬܝܬܐ ܗܘܐ ܓܘ ܕܐܝܐ ܥܡܠܝܬܐ. ܗܠܒܬ ܓܘ ܕܐܝܐ ܥܡܠܝܬܐ ܕܐܟܝ ܐܡܝܪܢ، ܦܝܫ ܕܪܓܐ ܕܚܝܡܘܬܐ ܣܬܝܬܐ، ܠܐ ܗܘܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܩܡܘܕܝ ܠܐ ܗܘܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ؟ ܐܚܢܝ ܐܡܪܚ ܐܝܡܢ ܕܚܕ ܓܘܫܡܐ ܫܩܠ ܚܝܡܘܬܐ، ܕܪܓܐ ܕܚܝܡܘܬܐ ܡܫܚܠܦܐ، ܐܠܐ ܩܡܘܕܝ ܠܐ ܝܠܗ ܗܘܝܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ؟ ܩܡܘ ܠܐ ܝܠܗ ܗܘܝܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ؟ ܣܒܒ ܐܝܐ ܥܡܠܝܬܐ ܦܝܫܐ ܒܓܠܕܘܬܐ. ܐܝܐ ܥܡܠܝܬܐ ܦܝܫܐ ܒܓܠܕܘܬܐ، ܝܥܢܝ ܚܠܦܬܐ ܕܫܘܓܠܐ ܥܡ ܬܘܩܦܐ، ܐܘ ܫܘܓܠܐ ܕܝܠܗ ܓܘܝܐ ܕܝܠܗ ܚܠܦܐ ܥܡ ܬܘܩܦܐ ܒܪܝܐ، ܒܓܠܕܘܬܐ ܗܘܝܐ. ܒܓܠܕܘܬܐ ܗܘܝܐ. ܟܡܝܘܬܐ ܡܢ ܕܪܓܐ ܕܚܝܡܘܬܐ ܥܣܩܐ، ܐܠܐ ܒܓܠܕܘܬܐ، ܚܕܐ ܓܗܐ ܐܚܪܬܐ ܒܓܠܕܘܬܐ ܟܐ ܨܠܝܐ ܐܝܐ ܕܪܓܐ ܕܚܝܡܘܬܐ. ܝܥܢܝ ܐܝܐ عملية ܕܐܟܝ ܕܐܡܪܚ عملية سريعة ܗܘܝܐ، ܓܠܕܘܬܐ ܗܘܝܐ، ܠܐ ܡܒܝܢ ܩܕ ܗܘܠܗ ܗܘܝܐ ܚܕ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، ܚܕ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܐܝܬܢ ܓܘ ܦܐܬܐ ܕ102، ܒܐܡܪܐ ܝܠܗ ܩܡܘܕܝ ܐܘ ܡܢܕܝ ܒܪܐ، ܒܐܡܪܐ ܝܠܗ ܓܘ ܦܐܬܐ ܕ102، ܩܪܚ ܦܐܬܐ ܕ102، ܒܐܡܪܐ ܝܠܗ ܐܝܡܢ ܕܡܬܚ ܗܘܦܐ ܓܘܝܐ ܕܒܠܘܢܐ، ܐܘ ܗܘܦܐ ܕܝܠܗ ܓܘܝܐ ܕܒܠܘܢܐ، ܐܝܡܢ ܒܫܪܐ ܡܬܚܐ، ܬܘܩܦܐ ܕܝܗ ܢܬܚ ܓܘܝܐ ܘܕܪܓܐ ܕܚܝܡܘܬܐ ܕܝܗ ܩܠܝܠ، ܝܥܢܝ ܨܠܝܐ، ܟܠ ܡܢ ܕܪܓܐ ܕܚܝܡܘܬܐ ܕܐܘܐ ܗܘܦܐ، ܕܐܘܐ ܒܠܘܢܐ، ܨܠܐ، ܢܚܬ ܕܟܡܝܘܬܐ، ܐܝܡܢ ܕܝܠܗ ܡܦܚܐ ܐܘܐ ܒܠܘܢܐ ܡܢ ܕܐܘܐ ܫܘܓܠܐ. ܐܝܡܢ ܕܝܠܗ ܢܚܬܐ، ܡܫܢܘܝܐ ܝܠܗ ܬܘܩܦܐ ܬܪܝܨܐܝܬ ܐܣܟܡܐ ܕܚܝܡܘܬܐ ܡܢ ܗܘܐ ܕܒܪܝܐ ܩܐ ܓܘܝܐ ܕܒܠܘܢܐ. ܒܘܬ ܕܐܘܐ ܡܢܕܝ، ܪܝܡܐ ܫܘܝܘܬܐ ܕܟܠ ܡܢ ܬܘܩܦܐ ܓܘܝܐ ܘܕܪܓܐ ܕܚܝܡܘܬܐ ܠܗܘܐ ܓܘܝܐ ܕܒܠܘܢܐ ܫܘܝܘܬܐ ܐܣܣܝܬܐ. ܝܥܢܝ ܩܕܡܝܐ، ܐܘܐ ܫܘܓܠܐ ܕܝܠܗ ܒܪܝܐ ܓܘܝܐ ܕܒܠܘܢܐ، ܫܒܩ ܠܗ ܕܪܓܐ ܕܚܝܡܘܬܐ ܨܠܝܐ. ܐܠܐ ܒܓܠܕܘܬܐ، ܡܢ ܒܪܝܐ ܥܒܪܐ ܝܠܗ ܚܝܡܘܬܐ ܓܘܝܐ ܕܐܘܐ ܒܠܘܢܐ، ܚܕܐ ܓܗܐ ܐܚܪܬܐ ܬܘܩܦܐ ܓܘܝܐ ܘܕܪܓܐ ܕܚܝܡܘܬܐ ܕܝܪܐ ܝܠܗ ܠܕܪܓܐ ܐܣܣܝܬܐ، ܐܝ ܕܪܓܐ ܩܕܡܝܬܐ ܕܝܗܘܐ ܓܘ ܕܝܗ. ܩܐ ܒܬ ܗܕܟܐ ܠܐ ܝܠܗ ܡܒܝܘܢܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܐܝܐ ܚܝܡܘܬܐ ܐܡܪܝ ܠܗ ܚܝܡܘܬܐ ܐܝܙܘܬܪܡܝܬܐ. ܬܢܝ ܚܝܡܘܬܐ ܐܚܪܬܐ، ܝܢ ܥܡܠܝܬܐ ܐܚܪܬܐ ܦܚܠܬܐ، ܐܡܪܝ ܠܗ ܥܡܠܝܬܐ ܐܕܝܐܒܬܝܟܝܬܐ. ܥܡܠܝܬܐ ܐܕܝܐܒܬܝܟܝܬܐ، ܥܡܠܝܬܐ ܐܚܪܬܐ ܐܝ ܬܠܬܐ، ܐܡܪܝ ܠܗ ܥܡܠܝܬܐ ܐܕܝܐܒܬܝܟܝܬܐ. ܥܡܠܝܬܐ ܐܕܝܐܒܬܝܟܝܬܐ ܐܝ ܕܝܠܗ ܐܝ ܐܚܪܬܐ، ܥܡܠܝܬܐ ܐܕܝܐܒܬܝܟܝܬܐ ܬܡܡܐ ܥܠ ܐܣܟܡܐ ܕܫܘܓܠܐ ܒܠܚܘܕ. ܥܡܠܝܬܐ ܬܡܡܐ ܥܠ ܐܣܟܡܐ ܕܫܘܓܠܐ ܒܠܚܘܕ، ܠܐ ܥܠ ܐܣܟܡܐ ܕܚܝܡܘܬܐ. ܬܡܡܐ، ܬܡܡܐ، ܚܠܦܬܐ، ܬܘܩܦܐ، ܬܘܩܦܐ، ܥܠ ܐܣܟܝܡܐ ܕܫܘܓܠܐ ܒܠܚܘܕ، ܠܐ ܥܠ ܐܣܟܝܡܐ ܕܚܡܝܡܘܬܐ. ܐܟܐ ܓܘ ܕܐܝܐ عملية ܒܣ ܐܝܬܢܝ ܫܘܓܠܐ، ܠܝܬܠܢ ܚܡܝܡܘܬܐ، ܝܥܢܝ Q ܐܟܐ 0، ܠܝܬܠܢ ܚܡܝܡܘܬܐ. ܬܡܡܐ ܥܠ ܐܣܟܝܡܐ ܕܫܘܓܠܐ ܒܠܚܘܕ، ܠܐ ܥܠ ܐܣܟܝܡܐ ܕܚܡܝܡܘܬܐ. ܐܦ ܬܡܐ ܬܘܩܦܐ ܓܘܝܐ ܣܬܝܬܐ ܗܘܐ، ܕܪ ܚܡܝܡܘܬܐ ܣܬܝܬܐ ܗܘܝܐ، ܣܒܒ ܠܝܬܠܢ ܚܡܝܡܘܬܐ، ܬܘܩܦܐ ܕܚܠܦܢܐ ܚܡܝܡܘܬܐ، ܒܣ ܬܡܡܐ ܥܠ ܐܣܟܝܡܐ ܕܫܘܓܠܐ ܒܠܚܘܕ. ܛܘܦܣܐ ܝܠܗ ܕܐܝܐ عملية ܐܝܡܢ ܕܗܘܐ ܠܢ ܚܕ ܐܣܛܘܢܐ ܗܘܦܐ ܓܘ ܕܝܗ، ܘܦܝܫ ܦܬܝܚܐ ܐܘܐ ܗܘܦܐ ܒܓܠܕܘܬܐ ܓܘܝܐ ܕܚܕ ܒܠܘܢܐ ܕܝܠܗ ܐܣܝܪܐ ܥܠ ܦܡܐ ܕܐܘܐ ܐܣܛܘܢܐ ܗܘܦܝܬܐ، ܐܝܟ ܐܣܟܝܡܐ 4.18 ܓܘ ܦܬܐ ܕ103، ܒܬ ܚܙܚ ܚܕ ܪܫܐ ܐܘܐ ܗܘܦܐ ܕܥܒܪ ܓܘ ܕܗܘ ܒܠܘܢܐ، ܘܐܘܐ ܒܠܘܢܐ ܡܙܝܕ ܥܓܪܐ ܕܝܗ، ܓܠܕܘܬܐ ܙܝܕܐ ܥܓܪܐ ܕܝܗ. ܐܝܐ ܐܡܪܝ ܠܗ، ܐܝܐ ܝܠܗ عملية ܐܕܝܐܒܬܝܟܝܬܐ. ܐܝܐ ܒܓܠܕܘܬܐ ܗܘܝܐ ܥܠ ܐܣܟܝܡܐ ܕܫܘܓܠܐ. ܘܐܝܐ عملية ܐܕܝܐܒܬܝܟܝܬܐ ܒܓܠܕܘܬܐ ܦܝܫܐ ܘܒܓܠܕܘܬܐ ܦܪܩܐ عملية ܐܕܝܐܒܬܝܟܝܬܐ. ܒܣ ܝܠܗ ܥܒܕܬܐ ܕܫܘܓܠܐ ܒܓܠܕܘܬܐ، ܐܘܐ غاز، ܐܘܐ ܗܘܦܐ ܥܒܪܐ ܝܠܗ ܓܘ ܕܐܘܐ ܒܠܘܢܐ ܩܐ ܛܘܦܣܐ، ܘܐܘܐ ܒܠܘܢܐ ܫܒܩ ܠܗ ܢܦܚܐ ܝܠܗ ܐܘܐ ܒܠܘܢܐ، ܫܘܓܠܐ ܙܝܕܐ ܝܠܗ. ܗܠܒܬ ܡܦܠܚܝܬܐ ܕܐܝܐ عملية ܡܦܠܚܝ ܠܗ ܓܘ ܡܩܝܪܬܐ ܘܩܝܬܬܐ ܓܘܝܬܐ ܓܘ ܡܛܘܪܐ ܕܡܩܝܪܬܐ ܐܝܟ ثلاجات، ܘܓܘ ܩܝܬܬܐ ܓܘܝܬܐ. ܐܢܐ ܝܠܗ ܐܢ ܬܠܬܐ ܥܡܠܝܬ̈ܐ ܕܝܢܡܝܟܐ ܚܡܘܬܢܝܬܐ. ܐܡܝܪܝ ܟܠ ܚܕ ܡܢ ܕܐܢܝ ܥܡܠܝܬ̈ܐ ܐܝܬ ܡܢܕܝܢ̈ܐ، ܐܝܬ ܚܕܟܡܐ ܡܢܕܝܢ̈ܐ ܗܘܐ ܓܘ ܕܝܗ، ܚܕܟܡܐ ܠܐ. ܐܝܟ عملية ܓܘ ܥܓܪܐ ܣܬܝܬܐ، ܐܡܝܪܢ ܥܓܪܐ ܕܝܗ ܝܠܗ ܣܬܝܬܐ ܗܘܐ ܓܘ ܕܐܝܐ عملية، ܫܘܓܠܐ ܠܝܬܢ ܓܘ ܕܐܝܐ عملية، ܐܠܐ ܕܪ ܚܡܝܡܘܬܐ ܘܬܘܩܦܐ ܓܘܝܐ ܡܫܚܠܦܝ. ܓܘ ܕܐܝܐ عملية ܬܪܬܝ، عملية ܐܝܙܘܬܪܡܝܬܐ، ܓܘ ܕܐܝܐ عملية ܕܪ ܚܡܝܡܘܬܐ ܘܬܘܩܦܐ ܓܘܝܐ ܣܬܝܬܐ ܗܘܝ، ܠܐ ܡܫܚܠܦܝ، ܝܥܢܝ ܠܝܬܢ ܬܘܩܦܐ، ܐܝܬܢ ܬܘܩܦܐ ܡܬܚܠܦܢܐ ܥܠ ܚܡܝܡܘܬܐ، ܐܠܐ ܠܐ ܫܒܩ ܐܘ ܬܘܩܦܐ ܡܬܚܠܦܢܐ ܥܠ ܚܡܝܡܘܬܐ ܕܐܬܐ ܡܢ ܒܪܝܐ ܐܝܟ ܛܘܦܣܐ ܕܒܠܘܢܐ، ܕܝܠܗ ܒܠܘܢܐ ܗܘܝܐ ܫܘܓܠܐ ܘܡܢ ܒܪܝܐ ܐܬܝܐ ܝܠܗ ܚܡܝܡܘܬܐ، ܠܐ ܫܒܩܬ ܩܕ ܕܪ ܚܡܝܡܘܬܐ ܘܬܘܩܦܐ ܓܘܝܐ ܡܫܚܠܦܝ. ܐܝ ܚܪܬܐ ܐܕܝܐܒܬܝܟܝܬܐ، ܐܝܐ ܥܠ ܐܣܟܝܡܐ ܕܫܘܓܠܐ ܗܘܝܐ ܒܠܚܘܕ، ܠܐ ܥܠ ܐܣܟܝܡܐ ܕܚܡܝܡܘܬܐ. ܐܬܝܢ ܠܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.